ኦሪት ዘኍልቍ ምዕራፍ 4። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ ፍልጥዎሙ ለደቂቀ ቀዓት እማእከሎሙ ለደቂቀ ሌዊ በበሕዘቢሆሙ ወበበቤተ አበዊሆሙ ዘእ25 ወላዕሉ እስከ ዘ50 ዓም ኵሉ ዘይበውእ ይግበር ግብረ ኵሉ ምግባር ዘውስተ ደብተራ። ወዝንቱ ውእቱ ግብሮሙ ለደቂቀ ቀዓት በደብተራ ዘመርጡል ቅድስት ዘቅዱሳን። ወይበውኡ አሮን ወደቂቁ ወሶበ ይትነሣእ ትዕይንት ወያወርዱ መንጦላዕተ ዘይሴውር ወይከድንዋ ቦቱ ለታቦት ዘመርጡል ወይወድዩ መልዕልቶ ክዳነ ዘማሕሰመ ጸጺት ወይወድዩ መልዕልቶ ልብሰ ዘኵለንታሁ ያክንት ወይወድዩ መጻውርቲሃ ወዲበ ማእድኒ እንተ ሥርዕት ይወድዩ ልብሰ ዘኵለንታሁ ኅብረ ከብድ ወይወድዩ ላዕሌሃ መጻብሕቲሃ ወአጽሕልቲሃ ወመዳምሒሃኒ ወመዋጽሕቲሃ በዘቦቱ ያወጽሑ ወኅብስተኒ ዘይሠርው በኵሉ ጊዜ ላዕሌሃ። ወይወድዩ ላዕሌሃ ልብሰ ለይ ወይከድንዋ መክደነ ዘማሕሰመ ጸጺት ወያስተዋድዱ መጻውርቲሃ ወይነሥኡ ልብሰ ያክንት ወይከድንዋ ለመራናት እንተ ላዕሌሃ የኀትዉ መኀትዊሃ ወጕጠታቲሃ በዘቦቱ ያሤንይዋ ወኵሎ ግምያቲሃ ዘቅብእ ዘውስቴቱ ይገብርዋ። ወይወድይዋ ላቲ ወለኵሉ ንዋያ ውስተ መክደና ዘማሕሰመ ጸጺት ወያስተዋድዱ መጻውርቲሃ። ወለምሥዋዕኒ ዘወርቅ ይገለብብዎ በልብስ ዘያክንት ወይከድንዎ እምላዕሉ በማሕሰመ ጸጺት ወያስተዋድዱ መጻውርቲሃ። ወይነሥኡ ኵሎ ንዋያተ ግብር ዘቦሙ ይገብሩ ወይወድይዎሙ ውስተ ልብስ ዘያክንት ወይከድንዎ በማሕሰመ ጸጺት ወያነብሩ መጻውርቲሁ ወያሴስሉ ሐመደ። ወመክደነሂ ያነብሩ ላዕለ ምሥዋዕ ወይከድኑ ላዕሌሁ ልብሰ ዘኅብረ ከብድ ወይወድዩ ውስቴቱ ኵሎ ንዋያቲሁ ዘቦሙ ይገብሩ ማዕጠንታተ ወመኆስሳተ ወፈያላተ ወጻሕራተ ወምክዋተኒ ወኵሎ ንዋየ ምሥዋዕ። ወይወድዩ ላዕሌሁ መክደነ ዘማሕሰመ ጸጺት ወያነብሩ መጻውርቲሁ። ወይነሥኡ ልብሰ ዘኅብረ ከብድ ወይከድንዎ ለማእከክ ወለመከየዱ ወይወድዩ ላዕሌሁ መክደነ ዘማሕሰመ ጸጺት ወያነብሩ መጻውርቲሁ። ወፈጺሞሙ አሮን ወደቂቁ ከዲነ ዘቅድሳት ወኵሎ ንዋያተ ቅድሳት ይትነሣእ ትዕይንት። ወእምዝ ይበውኡ ደቂቀ ቀዓት ይትመጠዉ ወይገስሱ ዘቅድሳት ከመ ኢይሙቱ። ዝንቱ ዘይጸውሩ ደቂቀ ቀዓት ዘእምውስተ ደብተራ ዘመርጡል። ወሥዩም ውእቱ አልዓዛር ወልደ አሮን ካህን ላዕለ ቅብአ ማኅቶት ወላዕለ ዕጣን ዘያጥኑ ወላዕለ መሥዋዕት ዘኵሉ አሚር ወላዕለ ቅብእ ዘይትቀብኡ ወላዕለ ኵሉ ንዋየ ደብተራ ዘመርጡል ሥዩም ውእቱ ወላዕለ ኵሉ ዘሀሎ ውስተ መቅደስ ወላዕለ ኵሉ ግብር። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ ኢትሥርውዎሙ ለነገደ ሕዝቡ ለቀዓት እማእከሎሙ ለሌዋውያን ወከመዝ ግበሩ ሎሙ ወየሐይዉ ወኢይሙቱ በበዊኦቶሙ ውስተ ቅድስተ ቅዱሳን። አሮን ወደቂቁ ይባኡ ወያስተዳልዉ ሎሙ ጾሮሙ ለእለ አሐዱ እምኔሆሙ ወኢይባኡ ግብተ። ይርአዩ ቅድስተ ወኢይሙቱ። ወነበቦ እግዚአብሔር ለሙሴ ወይቤሎ አኀዝ ወኆልቆሙ ለደቂቀ ጌድሶን እምጥንቱ በበአብያተ አበዊሆሙ ወበበሕዘቢሆሙ ዘእም25 ዓም ወላዕሉ እስከ ዘ50 ዓም ኆልቆሙ ኵሉ ዘይበውእ ይግበር ግብረ በውስተ ደብተራ ዘመርጡል። ወዝንቱ ውእቱ ግብሮሙ ለነገደ ጌድሶን ዘይገብሩ ወይጸውሩ አዕጻዳተ ደብተራ ወሠቃተ ዘመርጡል መክደኒሁ ወመክደን ዘመጸጺት ዘዲቤሃ ዘእምላዕሉ ወመክደነ ኆኅተ ደብተራ ዘመርጡል ወመንጦላዕተ ዐጸድኒ ወመክደነ አንቀጸ ዐጸድኒ ዘደብተራ ወኵሎ ንዋየ ግብሮሙ በዘቦቱ ይገብሩ ወይግበሩ በከመ አዘዝዎሙ አሮን ወደቂቁ ከማሁ ይኩን ግብሮሙ ለደቂቀ ጌድሶን በኵሉ ሕዘቢሆሙ ወበኵሉ ግብሮሙ። ወኆለቆሙ በበአስማቲሆሙ ለኵሉ ዘይጸውሩ። ወዝንቱ ውእቱ ኅቢቶሙ ለደቂቀ ጌድሶን በውስተ ደብተራ ዘመርጡል። ወሊቆሙ ኢታምር ወልደ አሮን ካህን። ወለደቂቀ ሜራሪኒ በበሕዘቢሆሙ ወበበአብያተ አበዊሆሙ ኆለቆሙ ዘእም25 ዓም ወላዕሉ እስከ ዘ50 ዓም ኆለቆሙ ለኵሉ ዘይበውኡ ይግበሩ ግብረ ደብተራ ዘመርጡል። ወዝንቱ ውእቱ ሕዘቢሆሙ ዘይጸውሩ እሙንቱ በኵሉ ግብሮሙ ዘውስተ ደብተራ ዘመርጡል አርእስቲሃ ለደብተራ ወአዕማዲሃ ወመናስግቲሃ ወመከየዲሆን ወአዕማደ ዘብሩር ዘመንጦላዕተ ኆኅተ ደብተራ ዘመርጡል ወመከየዲሆን ወአዕማደ ዐውደ ዐጸድ ወመከየዲሆን ወአዕማደ መንጦላዕት ዘአንቀጸ ዐጸድ ወመከየዲሆን ወኵሎ ንዋዮን ወመታክሊሆን ወመታግሪሆን ወኵሎ ንዋየ ግብሮሙ በበአስማቲሆሙ ትኌልቆሙ ወለኵሉ ንዋየ ኅቢቶሙ ዘይጸውሩ። ወዝንቱ ውእቱ ኅቢቶሙ ለደቂቀ ሜራሪ በኵሉ ግብሮሙ ዘውስተ ደብተራ ዘመርጡል። ወእሙንቱኒ ላዕለ ኢታምር ወልደ አሮን ካህን። ወኆለቅዎሙ ሙሴ ወአሮን በቃለ እግዚአብሔር ምስለ መላእክቲሆሙ ለእስራኤል ለደቂቀ ቀዓት በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ለኵሉ ዘይበውእ ከመ ይግበር ውስተ ግብረ ደብተራ ዘመርጡል። ወኮነ ኍላቌሆሙ ዘበበሕዘቢሆሙ 20,750። ዝንቱ ውእቱ ኍላቌሆሙ ለደቂቀ ቀዓት ለኵሉ እለ ይበውኡ ይግበሩ ግብረ ደብተራ ዘመርጡል በከመ ኆለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኆለቅዎሙ ለደቂቀ ጌድሶን በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ውስተ ግብር ከመ ይግበር ግብረ ደብተራ ዘመርጡል። ወኮነ ኍላቌሆሙ ዘበበሕዘቢሆሙ ወበበአብያተ አበዊሆሙ 20,750። ወዝንቱ ውእቱ ኍላቌሆሙ ለደቂቀ ጌድሶን ኵሉ እለ ይጸውሩ ውስተ ደብተራ ዘመርጡል ዘኆለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኆለቅዎሙ ለነገደ ደቂቀ ሜራሪ በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ይግበር ውስተ ደብተራ ዘመርጡል። ወኮነ ኍላቌሆሙ በበሕዘቢሆሙ ወበበአብያተ አበዊሆሙ 230። ዝንቱ ውእቱ ኍላቌሆሙ ለነገደ ደቂቀ ሜራሪ ዘኈለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኵሉ እለ ተኈለቁ ዘኈለቅዎሙ ሙሴ ወአሮን ወመላእክቲሆሙ ለደቂቀ እስራኤል ወኵሎሙ እለ ተኈለቁ ሌዋውያን በበሕዝቢሆሙ ወበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ውስተ ምግባረ ግብር ዘይጸውሩ ዘደብተራ መርጡል። ወኮኑ እለ ተኈለቁ 807 በቃለ እግዚአብሔር ተኈለቁ ብእሲ ብእሲ በበምግባሪሆሙ ወበጾሮሙ በከመ አዘዞ እግዚአብሔር ለሙሴ።